ଗ୍ରାହକ ଆସିଗଲେ, ଚାଲ କାମରେ ଲାଗି ପଡ଼ବା। କରବ ଭଲସେ କର ଟିକେ, ରେସିଂ ଯିବା ଅଛି। ଧର୍ ଶଳା, ହେଲମେଟ୍ ଗୁଟେ ବି। ରହ ବୋ ରହ, ଆନି ଦଉଛେଁ ତୋର୍ ଲାଗି ହେଲମେଟ୍, ଫିଟିଂ ହେଇଯିବା ପୁରା। ହେଲା, ଆନ୍ ଆନ୍, ଲଗା। ତୋର ବୁଆର ଦିନ ହେଲମେଟ୍ ଲଗେଇଛୁ ଶଳା, ଆନି ତ। ଆନ୍ ଭଲଟା, ଆନ୍, ଆନ୍, ଆନ୍। ଇଟା ଲଗା ବୋ, ଲଗା, ଦେଖ, ପୁରା ଫିଟ୍ ହେଇଗଲା। ହଁ, ମୁଇଁ ଯାଏସି, ମୋରଟା ଫୁଲ୍ ହେଲା। ହଁ, ଯା। ଭଲସେ ଯା ବୋ, ହଁ? ହଁ, ବାଃ, ଏକ ନମ୍ବର। ହଁ। ଆରେ, ଏଥିରେ ସବୁ ପଡ଼ି ଯାଉଛି ହେଲେ, ହାତରେ, ହାତରେ। ବନ୍ଦ ହେବାର ନାଁ ନାଇଁ ନେବାରେ, ହାତରେ, ହାତରେ। ହଁ, ଇନ ସଲ୍ୟୁସନ୍ ଅଛି। ହଁ, ବାସ୍। ବଢ଼ିଆ। ବର୍ଷା ଆସିଗଲା ବୋଧେ। ଚାଲ୍, ଚଲବା। ଇନ, ହଁ, ବଢ଼ିଆ ଚକା ଲଗେଇ ଦେମି, ପୁରା ରେସିଂ କା ଏକ ନମ୍ବର। ଟେନସନ୍ ନା, ତାର ପାନା କସ୍ କସ୍ ଟିକେ ଆନମା, ଲଗାମା। ଏବେ ଲଗା, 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 ଯିମା ଅଛେ ରେସିଂ ମେ, ଲଗା ଯାଉନେ। ର, ର, ଲଗାଉଛେଁ, ର। ହଁ, ଲଗାଉଛେଁ। ହଁ, ଏଇ ଚକା, ହଁ, ଏଇ ଚକା ବଢ଼ିଆ। ବର୍ଷା, ଖରା, ଚଲ, ଖରା କାଜେ ବି ଅଛେ, ଚିନ୍ତା ନାଇଁ, ଅଛେ। ଆନ୍ ବୋ ଜଲଦି ଆନ୍, ଜଲଦି ଆନ୍। ର ବୋ ର, ଲଗେଇ ଦେଉଛେଁ। ଏ ଦେ, ବର୍ଷା ଆନଲା, ଧେତ୍, ଇଟା ନାଇଁ କାମ୍ ଦିଏ। ବର୍ଷାର ଆନବା ପଡ଼ବା, ବର୍ଷାର। ବର୍ଷା ଅଛେ, ବର୍ଷା ଇଟା ଲାଗ୍ବା ନା, ବର୍ଷା। ହଁ, ଶଳା, ଇଏ କଣ ପାଇଁ ବର୍ଷା ଏମିତି ହଉଛି, ଛେ। ହେସ୍ ଶଳା, କାମ କରିହେବନି ଏମିତିରେ। ଛେ, ଏବେ ବର୍ଷା ଆନଲା ବୋଲେ ସରିଗଲା। ଆଉ ଥରେ। ଏମିତି କାହିଁକି ହଉଛି ମୋର୍ ସାଙ୍ଗେ, ଛେ, ଛି। ଏ, ଛାଡ଼ିଗଲା। ଲଗେଇଦେବା, ଲଗେଇଦେବା, ର, ର, ଟେନସନ୍। ଲଗା ବୋ, ଲଗା, ଜଲଦି। ଲଗାଉଛି ବୋ, ଲଗାଉଛି, ହେଇଗଲା, ଯା, ବଢ଼ିଆ, ବେଷ୍ଟ, ବାଃ, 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 ବେଷ୍ଟ, ସୁପର, ସୁପର ଚଲାଉଛି ବୋ। ହେଥିରେ, ହେଥିରେ, ହଁ, ମୁଇଁ ତ ଭୁଲି ଗନି ରେ, ଗଲା, କାଣା ଭୁଲଲି? ହଁ, କାଣା ଭୁଲଲି? ହେଥି ସ୍କ୍ରୁ ଲଗାବା ଭୁଲି ଗଲି, ନଟ୍ ଛାଡ଼ିଦେନି, ଗଲା। ଇଟା ତୁଇ କରୁଛୁ ବେ, ଇଟା ଲଗାଉଛୁ, ଇଟା ଲଗାଉଛୁ, ଧେତ୍ ଶଳା, ମୋର୍ ଗାଡ଼ି ହେଇତି ଗଲା ଚକା, ଲଗା ଆର୍ ଗୁଟେ, ଲଗା। ହଁ, ହଁ, ଲଗାଉଛେଁ, ରହ, ଲଗାଉଛେଁ। ଲଗାଇ ଦଉଛେଁ ଗୋ, ଚିନ୍ତା ନାଇଁ। ଆଥିରେ, ଆଥିରେ, ହଁ, ଚାଲ, ଲଗାଇ ଦଉଛେଁ, ଲଗାଇ ଦଉଛେଁ। ରହ ବୋ, ନାଇଁ ଟେନସନ୍ ନାଇଁ, ଲଗାଇ ଦଉଛେଁ। ଦେଖ, ଏଠି ଦମା ଟିକେ, ଏଇଟା ମୁଁ ଲଗାଇ ଦମା, ତ ରେସିଂ ଯିବା। ଯାଉଛେଁ ମୁଇଁ। ବେଷ୍ଟ, ଏକ ନମ୍ବର, ଏକ ନମ୍ବର। ଥ୍ରୀ, ଗଲା। ଆଇଲି ରେ, ଇଏ ମା, ମରିଗଲି ରେ ବୁଆ, ଏ ର, ର, ଏ ଗଲା ରେ, ଗଲା। ଏ ରହିଯା, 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 ଗଲା ରେ, ଗଲା। फरेबी शैतानी है, इश्क में तेरे मर जानी है। इतना कोई खुद को बचाए।